ንዳላ ዲብ ህሌኩም ሰላመትነ ትከበቶ ሓይሳም ወሓይሳት መታቅብለትና። ምን እሊ እንዴ እትሌነ አክባር ለሰዓት እግል ንቀድም እግልኩም ቱ። ክእሰልፍ አርእስ አክባር። ኤረትርያ ዲብ እጅትማዕ መፈወድየት ዳፍዖት ክልኩል ባልዒን ወብቅል ሻረከት። ወጠንያይ ዕፌ ጅግረ ምህዞ ወፍጥር ዲብ አስመረ ከሰተ። መድረሰት ሴድየት ነርስ መንደፈራ ደረሳሀ እብ ሸሃደት አድሐረት። ምን አክባር ካርጅ ህዬ፣ ማሊ ወቡርኪናፋሶ ምን እድንያይት መነዘመት ህግየ ፈረንሳ ላልትሃገው ክም ፈግረየ ሸርሐ። ዲብ ባንግላድሽ፣ ሐዲስ ዐመልያት ዐስከርየት እስራኤል ዲብ ቅጣዕ ቃዛ ለልዓርድ አሴራር ሰላም ገብአ። ቶጎ ወኮምቦድያ እትፋቅ ጠወሮት ዕላቃት ወደያ። አርእስ አክባር ታብዐኩም፣ አዜ ዲብ ተፋሲል አክባር እግል ንትዐዴ ቱ። ኤረትርያ ዲብ እጅትማዕ መፈወድየት መዳፍዐት ክልኩል ባልዒን ብቅል ሻረከት። ተፋሲል ናይ እሊ ከበር መሐመድ እድሪስ መሐመድ እግል ልቀድሙ ቱ። ኤረትርያ ምን ዮም 17 እስክ 21 ማርስ ዲብ መዲነት ሮማ ኢጣልያ እተ ገብአ 19ይ ወዐላ መፈወድየት መዳፍዐት ክልኩል ባልዒን ብቅል ሻረከት። ዲብ እሊ ወዐላ ዲብ ውዛረት ሐርስ ሙዲር ዓም ቅስም ከደማት ቀዋኒን ወመራቀበት አሰይድ ተክለአብ ምስግና ለመርሑ፣ ናይብ ሳብት ወኪል ኤረትርያ ዲብ መነዘመት ነብረ ወሐርስ እድንያይ ሰንዱቅ ዐማር ሐርስ አሰይድ አስመሮም ክዳኔ ለብእቱ ወፍድ ክምሰል ሻረከ ዕላቃት ዓም ውዛረት ሐርስ አትአመረ። መፈወድየት መዳፍዐት ክልኩል ባልዒን ብቅል ዲብ ሐንቴ መነዘመት ነብረ ወሐርስ ለልደየር እድንያይ እትፋቅ መዳፍዐት ባልዒን ብቅል ላልትአመር ተጃምዕ ድወል ለወክል እት ገብእ፣ ኤረትርያ ምን አፕሪል ሰነት 2001 ነፈር ናይላ ተጃምዕ ገብአት። አግደ አህዳፍ እድንያይ እትፋቅ መዳፍዐት ባልዒን ብቅል፣ ወቀሎት እድንያይ ደማን ነብረ፣ አከዶት ወአተላላይ ዐቦት ሐርስ፣ መዳፍዐት ድዋር ምን ተእሲር ባልዒን ብቅል ክምሰልሁመ፣ እድንያይ ደረጃት መዳፍዐት ባልዒን ብቅል እንዴ አዳላ፣ እግል እድንያይት ትጃረት እርደት ለለጠፌሕ ቶም። እብ አሳስ እሊ እትፋቅ እሊ ህዬ፣ ኤረትርያ እብ ገበይ ውዛረት ሐርስ መራቀበት ተስዲር ብቅል ወፈርያቱ፣ እብ ዲጂታላይ ሸክል እት ፍዕል እግል ተውዕል መዳሊተ እስፊት ክምሰል ህሌት ልትአመር። እብ ተውሳክ ውዛረት ሐርስ፣ ዲብ አደቃብ በራምጅ ክልኩል ብቅል አፍሪቃ ለልትበሀል በርናምጅ እግል ትሻርክ ዲብ መዳሊት ክምሰል ህሌት፣ ዕላቃት ዓም ናይላ ውዛረት አትአመረ። ወጠንያይት ጅግረ ወዕፌ ፍጥር ወስናዐት ዲብ አስመረ ከሰተ። አዜመ ተፋሲል ናይ እሊ ከበር ምን ሳልሕ ሙሳ ወድ ሐቢብ ልትቀደም። ምህዞ ሸባብ እግል መትቀዳም ዐማር እት ሐንቴለ ትብል ስቅራት እብ መዓወነት መሕበር ወጠን ሸባብ ወደረሰ ኤረትርያ ወውዛረት ሐርስ ለዳላ ካልኣይ ወጠንያይ ዕፌ ወጅግረ ምህዞ ወስናዐት እት ዮም 21 ማርስ ዲብ አስመረ ትከሰተ። ለዲብ መርከዝ ምህዞ ወሰናዐት ሸባብ ለገብአ ውቁላም ሰብ ሰልጠት ሕኩመት ወጀብሀት፣ ክምሰሌሁመ ዐዙመት ለገብአት እግሎም ጋሻ ለሐድረው ዲበ መናሰበት፣ መስኡል ሽኡን ተንዚም ጀብሀት ሸዕብየት እግል ዲሙቅራጥየት ወዐዳለት አሰይድ ዩስፍ ሳይቅ ዓደት መክሰቲ ወደ እግሉ። መስኡል መመቅረሐይት ልጅነት አሰይድ ሳምሶም ክፍሌ እተ አስመዐየ ከሊመት፣ ምህዞ ወሰናዐት ክምሰሌሁመ ፍጥር ወባሰሮት ሸባብ እግል ልጠወር፣ መሕበር ወጠን ሸባብ ወደረሰ ኤረትርያ ምን መደት ረያም እት ከድም ዲቡ ለጸንሐ ክምቱ እንደ አሸራ፣ እብ አሳስ እሊ፣ ዲብ ለትፈናተ አውካድ ወአካናት ጅግራታት ወናይ ዕፌ መጃላት ዲብ ለአዳሌ፣ እተ ዕዉት አሽቃል ጀዋእዝ እት ለህይብ፣ ክምሰሌሁመ ፈሀም ሸዐብ ዲብ ለአትናይት ክም ጸንሐ ሐበረ። እትሊ እስክ 22 ማርስ ለልአተላሌ በርናምጅ፣ እብ ሰልፍ ጅግራታት እት ኖስ ኖሱ ለወደ አቃሊም፣ ለሔሰ ሰልሰለስ ምን አሽቃሉ እንደ ነስአ መጽእ ዲብ ሀላ፣ ናይ አቅሊም ምግብ ህዬ መጥመጦርለ ወጠንያይ ዕፌ ወጅግራ ገብአ ሀላ። እትሊ ዕፌ ዱሉይ ለሀለ ጽባጥ መናፍዕት እቅትሳድ ለወቅል፣ ፈርያት ለለአበዜሕ፣ ክምሰሌሁመ እስትህላክ ለለአቀልል እግል ልግባእ ልትሰኤ ምኑ። ሰልፋይ ወጠንያይ ዕፌ ወጅግረ ምህዞ ወሰናዐት፣ ፍጥር ሸባብ አሳስ ተጠውር እት ሐንቴለ ትብል ስቅራት፣ ምን ዮም 17 እስክ 18 ፌብርዋሪ ሰነት 2024፣ ዲብላ መርከዝ ፍጥር ወበሰር ላቱ መደበር አስመረ ክም ገብአ ልትዘከር። መድረሰት ሴድየት ነርስ መንደፈራ 119 ደረሳይ እብ ሸሃደት አድሐረት። አዜመ ተፋሲል ናይ እሊ ከበር መንሱር ዑስማን እግል ትቀድም ምናቱ። መድረሰት ሴድየት ነርስ መንደፈራ፣ ዮም 20 ማርስ፣ ዲብ 15ይ ኮርስ 119 ደረሳይ እብ ሰርቲፊኬት አድሐረት። መድሕረት አንፋር 34ይት ደውረት ክድመት ወጠን ገብኦት ህለው፣ እግል መደት ሰነት ወስስ ወርሕ እብ ፍዕል ወነዘር ለደርሰው ክምቶም ለሐበረ ምዲርላ መድረሰት አሰይድ በረኸት ፍስሃዬ፣ እግል መጅተመዖም ምህነት ለትሓበረ ዲቡ ፍዕል ሰኒ እቡ እግል ልክደሞ ተሐሰበ። መመቅረሓይ መዳርስ ሴድየት ነርስ እት አቃሊም አሰይድ ሚካኤል ጀህራይ እብ ጀሀቱ፣ አስክ እላ ለበዝሐው ሴድየት ነርስ ለደርሰው እቡ ኮርስ ክምቱ እንደ አሸረ፣ እት ወክድ ምህሮ እብ ፍዕል ዶረን ለአግደያ እስብዳልያት መርጅዕየት ወመአሰሳት ዓፍየት ሐምደ ቀደመ። ወኪለት መድሕረት እብ ጀሀታ፣ ዓፍየት መጅተመዖም እግል ለአድምኖ ገለድ እንደ በይአው፣ ደረጀት ድሩሶም ለወቅል ጋራት እግል ልትሐሰብ ዲቡ አትፋቀደት። ዲብ ውዛረት ዓፍየት ናይ ዶሉ ምዲር ዓም ቅስም ቀዋኒን ስታቲባት ወጠወሮት መቅደረት አዳም ዶክተር ብርሃነ ደብሩ እብ ጀሀቱ፣ ምህነት ነርስ መትሰባል፣ ፍዕል ሰኒ ወክርየት ቅስም ለጠልብ መጃል ዕሉም ሕክምነ ሰበት ቱ፣ ደረሳ እሊ እብ ዋጅብ ክም ሸቁ እቡ ለቡ ደማነት ሸርሐ። እት ሰነት 2002 ለተአሰሰት መድረሰት ሴድየት ነርስ መንደፈራ፣ አስክ እላ 1137 አዋልድ አንሳት ለልትረከባ ዲቦም፣ 1700 ሰብ ምህነት እድሕርት ህሌት። ፈርዕ ውዛረት ተዕሊም አቅሊም ምግብ መትቀዳም አወላይ ሰር ሰነት፣ ሰነት ድራሰት 2024 2025 ለጌምም እጅትማዕ ማለ 20 ማርስ ወዳም። መስኡል ለፈርዕ መምህር በላይ ሀብተጋግር እተ አስመዐ ከሊመት፣ ዲብ አወላይ ሰር ሰነት ዲብ ሰጀለት ፍገሪት ደረሰ እንዴ ተንከባ፣ ነዋቅስ እንዴ ተአመራ፣ ወለሰኒ ሀላ እንዴ ተሐፈዘ ፍገሪት ወራት ደሪስ ወአድረሶት እግል ትዕቤ ምህም ክምሰልቱ ሸርሐ። ዲብ ለበዝሕ መዳርስ አቅሊም ምግብ ዐደድ ደረሰ እብ ዓመት ናይ አዋልድ ህዬ እብ ፍንቱይ ለትመሳወ ዐቦት ክምሰል አርአ እንዴ ሐበረ ህዬ፣ ዲብ መአንብታይት ወምግባይት ወካልኣይት ደረጀት ምነ ሰጀለው ሐድ 145 አልፍ ደረሰ ዐደድ ሐሊፍ እብ ምግባይ ጌማም ዝያድ 90 ምእታይት ክምሰል ዐለ ሐበረ። መስኡል ተዕሊም ዲብ ምዴርየት እብ ጀሀቶም ለትሸቀ ሽቅል እብ መጆብ ለዐለ ለትረአ ወራታት ወአተላላይ ለልትርኤ ተቃሪር ክምሰል ቀደመው ተአመረ። መሻርከት ሐል ለወደው እግሉ ህድግ ለትረአ መሓግዝ እንዴ ሳይሐ ወራታት ደሪስ ወአድረሶት ለለአተርድ ረአይ እግሉ ቀደመው። ዲብ ደንጎበ ህዬ እዳረት አቅሊም ምግብ ምዲር ዓም ቅስም ከደማት እጅትማዕየት ኮሎኔል ገብረሃንስ ወልደገርጊስ ለአትቀደመ ተቃሪር ዲብለ መጽእ ወክድ እግል ልሸቄ እቡ ለለአትሐዜ ወራት ዲቡ መስኡልየት ለለአረፌዕ ክምቱ እንዴ ሐበረ፣ ለቃድየት እግል ውዛረት ተዕሊም ሌጠ ለተርክ ሰበት ኢኮን፣ ክሉ ጀሃት ዶሩ እግል ልቀድም ፋና። አዜማ ምን አቅሊም ምግብ እንዴ ኢንፈግር፣ ፈሬዕ ውዛረት ዐመል ወመንገፎ እጅትማዕየት አቅሊም ምግብ እብ ምህነት ለአድረሰዮም ዲብ እዳራት ምዴርያት ለአትፈረጎ 13 ሕጉዛም ዕምሮም ለኢተመ ሸባብ ዲብ ዮም 21 ማርስ አድሐራ። ለምስል ከደማት መዋሰላት ሸዐብ መዳይን እንዴ ተዓወነ እግል መደት ክልኤ ሰነት ወስስ ወሬሕ ለተሀየበ ተእሂል መካኒክ፣ አውተ ኤሌክትሪክ ወፖምፒስት ለከምክምቱ ለዐላ። መስኡል ውሕደት መንገፎ እጅትማዕየት አሰይድ ቴድሮስ ፍስሃዬ ዲበ ለአስመዐየ ከሊመት፣ መሐገዝ እጅትማዕየት እግል ልርሄ ዎሮት ምን ጃንብ ናይለ ሐል እጅትማዕየት እግል ልግበእ ለገብእ ወራታት ዐቢ ክምሰልቱ እንዴ ሐበረ፣ መአሰሳት ሕኩመት ወናይ ብሕታ ለአርአያሀ መዓወነት ሐመዳ። ወኪል ለአድሐረው እብ ጀሀቱ፣ ለተእሂል ምህነት እግል ልርከቦ ለተሀየበዮም በክት እቡ እንዴ ሐመዳ፣ ሐያቶም ወሐያት ዓይላቶም እግል ልበድሎ ለቦምቱ አደብ ወምራድ ናይ ሽቅል አከዳ። አንፋር መሕበር ወጠን አዋልድ አንሳት ኤረትርያ መዲነት ሰገነይቲ ዲብ እስብዳልየት መርጀዕየት አቅሊም ግብለት መራዕየት ገብእ እግለን ለህሌት ሐማይም ፊስቱላ ዲብ ዮም 20 ማርስ እግለን ሰዳይት ወአትፋጅኦት ዐፍሽ ወደያ። ለሰዳይት ሐድ 14 አልፍ ለልትዋገም አላት ነዳፈት ወሓጃት እስትህላክ ወለበብስ ለትከምትም ተ ለዐለት። መስኡለት መሕበር ወጠን አዋልድ አንሳት ዲበ ምዴርየት ሰገነይቲ አሰይደ አበራሽ መስፍን ዲበ ለአስመዐተ ከሊመት፣ ለሀደፍ እብ ገበይ ንዝምት ለገብአት ዝያረት ሐማይም ፊስቱላ እግል ልትናየታ ወፈዛዐት ምጅተማዕ ዲብ አስባብ መደረት ፊስቱላ እግል ልስበቅ ክምሰልቱ ሐበረት። ዲብ እስብዳልየት መርጀዕየት አቅሊም ግብለት ወቁል በዐል መቅደረት ውላደት ዶክቶር ሀብቴ ሀይለመለኮት እብ ጀህቱ፣ ለትሐባለከ መሻክል ፊስቱላ እግል ልሳሬ ወሐዮት ታመት እግል ትትአገድ ለትገብእ ወራት እንዴ ዋድሐ፣ ፌስቱላ ምና እግል ልሳሬ እግል ልዳፈዕ ለገብእ ሽቁል ክምሰል ቀልል፣ ህዳይ ስነት አዳም ለኢበጽሐያ እግል ልትከረዕ ወዐመሲ ዲብ መአሰሳት ዓፍየት እግል ልትፈረጀ ህዬ ትፋና። እተ መናሰበት ምን ድባርወ ለመጽአያ አዋልድ አንሳት ሙደርሲንመ እግለ ሐማይም ክምሰል በጽሐያ ወኪል ኤሪና ሐበራ። እት መዲነት ዐዲ ቀይሕ እብለ ገብአ ንዙም ወራታት መራቀበት እግል ዝበ ዱሉይ ለዐለ ወቅቱ ለሐልፈ ሓጃት ክምሰል ነድድ ገብአ። ለዐፍሽ እግል ለትፈናተ ጅንስ ነበሪት ወለልሰቴ ክምሰልሁመ አግደ ሰበብ ክስሐ ድዋር ለገብእ እብ ቃኑን ለአትመንዐ ፌስታል ለከምክም ዲብ ገብእ፣ ዲብ ዮም 20 ማርስ ሙሽተርከት ሽቁል ዲበ ለሐድረው ዲቡ ክምሰል ነደ ዲብ እዳረት ምዴርየት ዐዲ ቀይሕ መስኡለት ቃኑን ወንዛም አሰይዳ ገብርኤላ ይትባረክ ሐበረት። እምበል እሊ፣ ምንለ ሳምሐ እግሎም በረ ሸቁ ለጸንሐው ተርቲብ ዐውል ዲበ ትትረአ አካን ለኢሳቅለው ወርክሰቶም ለኢጀደደው እግሎምመ አወላይት ራድኢት ለኢአዳለው ክምሰልሁመ፣ ዲብ ዐውል ትጃር ለኢለአትሐዜ ዐውል ለወሰከው ክምሰል ዐለው ዲቦም እብ ተውሳክ ሸርሐት። ምን ከደማት ዓፍየት ምጅተማዕ አሰይድ አማን መለስ እብ ጀህቱ፣ ለሓጃት ብዞሕ ዲብ ዓፍየት ደማር ክብድት ሰበት ሰድር መዛባዩ ለልዛበው አንፋር ዕለት እንዴ ገንሐው እግል ልዛበው ወመስኡልየት እግል ልርፍዖ አትፋቀደ። ከሓይሳም ወሓይሳት መታቅብለትና፣ አስክ እለ ለታብዐኩም አክባር ቀበት ዐድ ቱ። አዜ ህዬ ሐቆለ መትዐደይት በአክባር ካርጅ እግል ንምጸኩም ቱ። ማሊ ወቡርኪነፋሶ ምን እድንያይት መነዘመት ህግየ ፈረንሳ ለልትሃገያ ድወል ክምሰል ፈግረያ፣ ዲብ ዮም 20 ማርስ ዐለነያ። ለድወል ሐቆላ ኒጀር ለነስአተ ለለትመስል ምስዳር ሐቆ አምዕሎታት ሐውት ለቀራር ለነስአያ። ለዲብ ሰነት 1970 ለቄመት መነዘመት መትነፍዐት ህግየ ፈረንሳ እግል ልስበቅ ዲብ ከድም ክምሰል ጸንሐ፣ ለድወል ህዬ ሸክዋተን ቀድመ ክምሰል ጸንሐያ፣ ሰልሲተን ለድወል ህዬ ለነስአያሀ ምስዳር አተላላይ ናይላ ሐዞት ፈረንሳ እግል ትትነወክ ለወድያሀ ለጸንሐያ ወራት ክምሰልተ ልትሐበር ሀላ። ለድወል ምስል ፈረንሳ ለጸንሐ እግለን እትፋቅያት ዐስከርየት ወአምን እንደ አዝመያ ምኑ፣ ዲብ አርደን ፍሩር ለጸንሐ ዴሽ ፈረንሳ እግል ልፍገር ክምሰል ቀረረያ ለልዘከር ቱ። ሐረከት ፈረንሳ ዲብ ምፍጋር ጸሓይ ቀር አፍሪቅያ ምን አስባብ መሻክል አምን ወሐምረጎቱ ክምሰልቱ ወዘሚት አርዛቅ ናይለ ድወል ክምሰልቱ መታቅብለት ለሐብሮ። እስራኤል ዲብ ቅጣዕ ቀዛ እት ብግሰታ ለህሌት ሐዳስ ዐመልየት ዐስከርየት ለልትቃወም አሴራር ሰላም ዮም 21 ማርስ ዲብ ባንግላድሽ ገብአ። መሴረት ለዐመልየት ምን ኬን መደውሻሽ ሐረከት ሐማስ ለአመመት ክምሰልተ እንዴ ሐበረው፣ መጅልስ አምን ናይ መነዘመት መጅልስ ቅራን ዲብ እስራኤል ድቁጣት እግል ሊዴ ተሐሰበው። እለ አሴራር ወመቃወማት እስራኤል ዲበ ዋድየቱ ለህሌት ዐመልያት ሐዲስ ለአትቀተለው አንፋር ዐደዶም ዝያድ 700 ክምሰል በጽሐ ዲበ ልትሐበር ዲብ ለሀለ ወቅት ቱ ለገብአ። እት ባንግላድሽ ሌጠ እንዴ ኢገብእ፣ ዲብ ኢጣልያ፣ ጀርመን፣ እስፓንያ ዐመልያት ለልዓርድ ዛህራት ወመዛህራት ክምሰል ገብአመ ልትአመር ሀላ። እስራኤል ለዲብ ደንጎበ ናይ ሰነት 2024 ለአትባጽሐት እትፋቅየት አብጠሮት ዘብጥ እንዴ ኬደት፣ ህጁማት ዲብ ወዴ ሐቆለ አስመነት ምን ለሐልፈየ አሌላት ናይ ጀው፣ በሐር ወእርድ ዐመልያት ክምሰል አትበገሳትመ ልትአመር። ለደውለት ምን ደንጎበ ናይ ሰነት 2023 ዲብ ቅጣዕ ቀዘ ትወድዩ ለጸንሐት ህጁማት፣ እብ ለአትቀተለው ውላድ ፈለስጢን ብዝሔሆም እብ ዓመት 50,000 ክምሰል በጽሐ ልትሀደግ ሀላ። ቶጎ ወካምቦድያ እትፋቅያት ጠወሮት ዕላቃት እቅትሳድ ወዲፕሎማስየት ፈረመያ። ለእትፋቅ ውዘራእ ካርጅየት ክልኤ ለደውለት ዲብ ዮም 20 ማርስ ዲብ ካምቦድያ ዲብ ለወደው ህድግቱ፣ ክልኢተን ለድወል መባደለት ትጃረት ወክስአት ረአስማል እግል ለአውስዐ ክምሰል ሰድያንመ እሙር ሀላ። እሊ ክእነ ዲብ እንቱ ክልኢተን ለድወል ናይ አምን መንጠቀት እዲና እግል ትትአከድ እግል ልሳድያ ክምሰልቱመ ሐበረያ። ቶጎ ካምቦድያ ዲበ መናሰበት 15ይት ሰነት መትአሳስ ዕላቀት ዲፕሎማስየት ናይ ክልኢተን ዐየደያ። ከሓይሳም ወሓይሳት መተቅብለት፣ አዜ ህዬ ርእስ አክባር እንዴ ደገምና እግል ንሳረሕ ምንኩም ቱ። ኤረትርያ ዲብ እጅትማዕ መፎድያት ወክልኩል ባልዒን ወብቅል ሻርክ ህሌት። ወጠንያይ ዕፌ ፍጥር ወስናዐት ዲብ አስመረ ትከሰታ። መድረሰት ሴድየት ነርስ መንደፈረ ደረሳሀ እብ ሸሃደት አድሐረት። ማሊ ወቡርኪነ ፋሶ ምን እድንያይት መነዘመት ህግየ ፈረንሳ ላልትሃገያ ድወል ክምሰል ፈግረያ ዐለነያ። ዲብ ባንግላድሽ ሐዳስ ዐመልየት ዐስከርየት እስራኤል ላልትቃወም አሴራ ሰላም ገብአ። ቶጎ ወካምቦድያ እትፋቅ ጠወሮት ዕላቃት ፈረመያ። ከግድም ሓይሳም ወሓይሳት መታቅብላትና ለእግል ዮም ዶል ዐለ አክባር እትለ ታምም ሀላ። ምስል ለተሌ በራምጃትና ወቅት በኪት ወስዒድ ንተምኔ።